မင်္ဂလာထင်လျာ သွၵ်ႈပေ မူႇၶူဝ်ႇသီႇ ပူင်ၸိုင်ႈပထႃႇပႆႇဢေႃႈ။ ၼမႃး ၵႂႃႇသင်ၵႂႃႇလူႇၶမ်းလူၺ်ႈတႃႉ ၸၼ်ႇတႃႇၶမ်းပၢင်ႇလွင်ႈၽႄႈ ႁၢမ်ႈသိုဝ်ႈတၢမ်တႃႇၼေႃႈ သေၼေႃႈ။ ၵႃႈတေႃႇၸႃႉၼေႃႈ ၵႂႃႇသတ်းတေႃႇၶႃႈ ဢီႈလူၺ်ႈတိူဝ်းလီ ပီႈၼွင်ႉတူင်ႇၼေႃႈ သေၼေႃႈ။ ၵူၺ်းတေႃႈ ၵႂႃႇထွႇတႃႇ လွင်ႈၵႂႃႇတူႈဢႃႇသႃႇ ၶမ်းထၢၼ်သႃႇၽႄႈပုၼ်ႉၼေႃႈ ၼိူဝ်ပႃႇရုမ်ႇငီႇထွႃႇတဝ်ႈ ၼႆႉ သၼ်သီႇတဵင်ႇတိူဝ်ႉ ၼမႃး ၼႆႉ သၼ်သီႇ လွင်ႈၵႂႃႇတူႈဢဝ်ၶျေႇၼေႃႈ သေၼေႃႈ။ ၼမႃး လွႆးလင်ၽေးၼႄးပႃး ၵေႇပေႇႁၼ်တဝ်ႈၼေႃႈ သေၼေႃႈ။ ၼမႃး ၵႂႃႇသၼ် ၵႂႃႇလူႇၶမ်းလူၺ်ႈတႃႉ ၸရၢင်းဢလႃႉၼၼ်ႉၼေႃႈလႃႈ လူၺ်ႈ 14 သိင်ႇ ပႆႇၵူႈသွင်ၶွႆႈၼႃႇၼေႃႈ။ ဢဝ်ၼႃႇမႃး ၶုၼ်တၼ်းမွင်ႇထႅၵ်ႈ ၶုၼ်တၼ်းမွင်ႇဢၢပ်ႈထႄႉၼေႃႈ 28 သိင်ႇ ပႆႇၼိူဝ်သွင်ၼႃႇၼေႃႈ။ ၼႃႇမႃး သၼ်သီႇဝၢင်းၼီႉ ၸုပွင်ႇမႃး ဢဝ်လူၺ်ႈလႄႈၵေႃႈ သိင်ႇ 43 ပႆႇသူႇသွင်ၶွႆႈလႄႈၼႃႇၼေႃႈ။ ၼႃႇမႃး မီးလင်တိူဝ်းၼႆႉၼႃႇၼေႃႈ မႄႈၸရိတ်ႉၽူင်း ဢီႈထွင်း ဢီႈလူဝ်ႇဢႃႇတႄႉ လူၺ်ႈလင်ၽေးၼႄး ၸၼ်တႃႇၶမ်းရုမ်ႇ ၵလပ်ႉၶမ်းသိုမ်ႇတႃႇ ႁၢမ်ႈသီႇသိူဝ်းတမ်ၵႂႃႇၶျွင်ႇရၵ်ႉၽေးတႃႇ ၵေႃႇမတီႇသၸိူဝ်ႉထႅင်ႈၼေႃႈ သေၼေႃႈ။ ၼႃႇမႃး ၽေးသေလႄႈဝႃႈၼေႃႈ သေၼေႃႈ။ ၼႃႇမႃး ၵႂႃႇလူင်းငီႈတၼ်းငီႈၽေးၼႆႉယူႇတႄႉ ၵေႇၸူးတၢင်းငႃး မႃးရေႇမႃးရႃႇၼေႃႈ သေၼေႃႈ။ ၸူဝ်ႈယူႇတႄႉ သၼ်သီႇသဵင်ၶွႆႈဝၢင်း သဵင်သီႇငႃးဝၢင်း မဵၼ်ႇတူဝ်ၸူဝ်ႈငႃးတႄႉ သၼ်သီႇသဵင်ၶွႆႈယင်းဝၢင်း သဵင်သီႇငႃးယင်းဝၢင်း ထွႆယင်းသွၵ်ႈ ထွႆယင်းၶႂႃႉၽူင်း လူင်းငီႈတၼ်းငီႈယင်းၼေႃႈ သေၼေႃႈ ဝႆႉဢေႃႈ။ ၼႃႇမႃး မဵၼ်ႇတူဝ်ၸူဝ်ႈငႃးၼေႃႈ သၼ်သီႇ ဢရၼ်းထူဝ်ႇထူဝ်ႇ ၸိုမ်းၽြႃးၽြႃး လူႇၶႅမ်သႃႇ လူႇၶႅမ်သႃႇ ၽေးၵလႃႉ ၼိုင်ႈၼႆႉ ၼႆႉဝၢင်းၵႂႃႇသၼ်ႇ ၶျူးတွင်းလူၺ်ႈဝႃႈ ၸိူင်ႉၼၼ် သေၼေႃႈ ဝႆႉဢေႃႈ။ ၵေႇၸူးတၢင်းငႃးဢေႃႈ။